ສະຫວັດດີຄັບທ່ານຜູ້ຊົມ ຕອນນີ້ບ່າວຕົ້ນຢູ່ທີ່ເມືອງປາກເຊຄັບທຸກຄົນ. ອັນນີ້ຄືສະພານມິດຕະພາບລາວຍີ່ປຸ່ນຄັບ. ວັນນີ້ບ່າວຕົ້ນກໍມີພິທີກອນຢູ່ສາມທ່ານຄັບ ບ່າວໂບໂຊລາສຽງແຄນລາວ ບ່າວແຈັບສະຕໍຣີຊີວິດ ແລ້ວກໍນ້ອງເດຍ. ສິ່ງທີ່ເກີດເລື່ອງເນາະ ກໍບໍ່ທັນໄດ້ ອ້າຍອີກໜຶ່ງຄົນທີ່ເປັນຄົນຮັກກັບລາວສຸດໆເລີຍເນາະອ້າຍ ກໍຢາກມາຖາມຄວາມຮູ້ສຶກລາວວ່າ ຫຼັງຈາກເກີດເລື່ອງຂຶ້ນ ອ້າຍຮູ້ສຶກຈັ່ງໃດ? ຕອນແລກນະ ຄືກະອຶ້ງນະວ່າ ມັນບໍ່ຢາກເຊື່ອເລີຍແຫຼະ ຕອນແລກແບບບໍ່ຢາກເຊື່ອເລີຍ ຄືດ້ວຍຄວາມທີ່ເປັນອ້າຍເນາະ ດ້ວຍຄວາມທີ່ເປັນອ້າຍ ບໍ່ຢາກໃຫ້ໝູ່ທີ່ຢູ່ລອບຂ້າງອ້າຍຄິດເຖິງເຂົາ ວ່າມັນຕ້ອງເປັນເຂົາຫັ້ນນະ ແຕ່ວ່າດ້ວຍຄວາມທີ່ວ່າໝູ່ອ້າຍແຕ່ລະຄົນກະ ເຂົາກໍອາດຈະບໍ່ຖືກກັນແດ່ເນາະ ຄືເຂົາອາດຈະພຸ່ງເປົ້າຕົງນັ້ນ ຄືດ້ວຍຄວາມທີ່ເຮົາເປັນອ້າຍເຂົາເນາະ ເຮົາບໍ່ຢາກໃຫ້ເຂົາຄິດ ບໍ່ຢາກໃຫ້ເພື່ອນເຮົາຄິດຫັ້ນນະ ເຮົາກໍພະຍາຍາມເບຣກວ່າ ເຮີ້ຍ ບໍ່ແມ່ນດອກ ບໍ່ແມ່ນ ບໍ່ແມ່ນນະ ແຕ່ເຂົາກໍຊິຮູ້ສຶກເຖິງເຮົາ ແລ້ວວ່າເຮົາປົກປ້ອງຫັ້ນນະ ພະຍາຍາມບໍ່ແມ່ນ ບໍ່ແມ່ນ ແຕ່ພໍວ່າສືບສາວລາວເລື່ອງຈົນແບບເຖິງເລື່ອງຂອງນ້ອງນີ້ ມັນມາແບບວ່າເໝືອນຈິກຊໍຕົວໜຶ່ງທີ່ມາຕໍ່ໃຫ້ມັນຕິດ ໃຫ້ອ້າຍຮູ້ສຶກວ່າ ເຮີ້ຍ ແມ່ນເຂົາຫັ້ນນະ ຍິ່ງຖາມລາຍລະອຽດໄປເປັນເຂົາ ວັນນັ້ນ ອ້າຍບອກເລີຍ ເປັນວັນທີ່ຜູ້ຊາຍຄົນໜຶ່ງມີນ້ຳຕາ ໂດຍທີ່ແບບ ໄມ່ໄດ້ອົກຫັກຈາກສາວ ຫຼື ໄມ່ໄດ້ໂດນໃຜດຸນະ ແຕ່ດ້ວຍຄວາມທີ່ເຮົາກຳລັງ ເອີຍ ເຮົາກຳລັງຈະເສຍນ້ອງຄົນໜຶ່ງທີ່ບອກເປັນພີ່ນ້ອງກັນໄປລະ ຄືເຂົາໄມ່ໄດ້ຮັກເຮົາຈິງໆ ເຮົາຄິດວ່າເຂົາຮັກເຮົາເໝືອນເຮົາຮັກເຂົາ ແຕ່ຈິງໆແລ້ວເຂົາໄມ່ໄດ້ຮັກເຮົາ ເພາະເຂົາຮູ້ຢູ່ແລ້ວວ່າຄົນເນີ້ຍຄືເພື່ອນທີ່ເຮົາແບບໄປໄຫນມາໄຫນດ້ວຍກັນຕະຫຼອດ ແລະ ເຮົາຮູ້ວ່າມີອະໄລເຂົາກໍຊ່ວຍເຫຼືອເຮົາ ເຮົາຕ່າງຄົນຕ່າງຜັກດັນກັນ ແລ້ວເຂົາທຳແບບນີ້ ແລ້ວຄຳທີ່ເຂົາຂຽນມາຂົ່ມຂູ່ເພື່ອນເຮົາອະ ທຸກຖ້ອຍຄຳທີ່ເຮົາໄປອ່ານ ພໍເຮົານຶກວ່າເປັນເຂົາ ເຮີ້ຍ ມັນທິ່ມເຂົ້າມາແບບສຸດລິດເລີຍອະ ທຳໃຫ້ແບບນ້ຳຕາຊຶມເລີຍ ແລ້ວເຮົາກໍຕ້ອງ ຈົນວັນຖັດມາທີ່ແບບວ່າເຮົາໄປຟັງຈາກຫຼາຍໆຄົນທີ່ເຂົາໂດນເໝືອນກັນ ເຮົາກໍສະບັດຄວາມຮູ້ສຶກນັ້ນອອກ ເຖິງມັນຍັງໄມ່ໝົດນະ ແຕ່ມັນກໍຍັງມີຢູ່ແຫຼະວ່າໃນຄວາມເປັນສາຍໃຍອະນະ. ອໍ ແມ່ນໆ. ແຕ່ທີ່ສຸດແລ້ວກໍ ເຮີ້ຍ ເຮົາຕ້ອງຢືນຢູ່ກັບເພື່ອນເຮົາ ແລ້ວກໍຟັງໃຫ້ຖືກຕ້ອງ ເຂົາໄມ່ເລືອກເຮົາແລ້ວ ເຮົາກໍຕ້ອງເລືອກເພື່ອນເຮົາ ອະໄລເงี้ຍ. ໂອ້ ກໍຄືເປັນຄວາມຄິດທີ່ດີເລີຍສຳລັບອ້າຍຄົນໜຶ່ງທີ່ແນະນຳນ້ອງເນາະ ແລະ ຢາກຖາມອ້າຍໂບເດ້ວ່າ ອ້າຍເຄີຍໄປຫັ້ນມານີ້ ແລະ ໄປໃສເປັນໄປດ້ວຍກັນເນາະ ອ້າຍຮູ້ສຶກຈັ່ງໃດ ມັນເກີດເລື່ອງແບບນີ້ຂຶ້ນ? ກະບໍ່ສະບາຍໃຈນະ ບໍ່ດີໃຈຫຼັງຈາກທີ່ເກີດເລື່ອງແບບນີ້ຂຶ້ນ ເພາະວ່າຖ້າພີ່ນ້ອງກັນມາຜິດກັນ ທະເລາະກັນ ຈະມີແຕ່ເລື່ອງອຶດອັດນະຮະ ແມ່ນ ເລື່ອງຜິດອັນໃດກໍແລ້ວແຕ່ ສຸດທ້າຍແລ້ວກໍຕ້ອງເວົ້າກັນ ຄຸຍກັນເນາະ. ບໍ່ດີໃຈເນາະ ບໍ່ດີໃຈ ເພາະວ່າບໍ່ໃຫ້ເກີດນະຄັບ ເຮົາມາທະເລາະກັນເອງ ເຮົາມາຜິດກັນເອງຢູ່ໃນປະເທດໄທ ຄົນໄທເພິ່ນຊິໄລ່ໜີເດ້. ແມ່ນ ນະຄັບ ເພາະສະນັ້ນອ້າຍບໍ່ຢາກໃຫ້ເປັນແບບນີ້ນະຄັບ ບໍ່ໄດ້ດີໃຈ ບໍ່ໄດ້ສະໃຈເດ້. ແມ່ນ ອ້າຍຄິດແບບນັ້ນເນາະ. ແລ້ວອ້າຍຕອນແລກຄິດບໍ່ວ່າເປັນລາວ? ບໍ່ຄິດເລີຍ ບໍ່ມີໃນຫົວເລີຍວ່າເປັນນ້ອງຊາຍຄົນນີ້ທີ່ຈະມາຄິດບໍ່ດີກັບອ້າຍນະ. ອ້າຍຄິດບຸກຄົນທີສາມຄືບອຍຂະເໝນເນາະ. ໂອ້ ແຕ່ໂດຍຫຼັກຖານທີ່ມັນເຮັດໃຫ້ເຮົາຊວນເຊື່ອວ່າບໍ່ແມ່ນບອຍຂະເໝນ ຄືຄົນຄົນນີ້ມັນຊັດເຈນເນາະ ນະຮະ. ໂອ້ ຖ້າເກີດວ່າໃນມື້ໜຶ່ງເນາະ ຖາມທາງອ້າຍສອງຄົນເລີຍວ່າ ໃນມື້ໜຶ່ງລາວອອກມາຍອມຮັບຂໍໂທດ ອ້າຍພ້ອມໃຫ້ອະໄພບໍ່? ທີ່ຈິງອ້າຍນະ ພ້ອມໃຫ້ແຕ່ມື້ແລກທີ່ເຂົາຈະເຮັດຢູ່ແລ້ວນະຄັບ ເພາະວ່າການທີ່ເຮົາຈະມາຜິດກັນ ຫຼືວ່າທະເລາະກັນ ມັນບໍ່ແມ່ນເລື່ອງດີນະຄັບ. ຄຳຂໍໂທດເປັນຄຳທີ່ບອກໄດ້ເລີຍວ່າມີກຽດເດ້ ແມ່ນ ແລ້ວກໍເທ່ພ້ອມນະຄັບ. ຄຳຂໍໂທດບໍ່ແມ່ນຄຳທີ່ແບບເສຍປຽບນະຄັບ ຫຼືວ່າໜ້າອາຍແຕ່ພຽງຢ່າງໃດນະຄັບ. ຄົນເຮົາຊິຄຽດກັນ ຊິໂກດກັນ ຊິຊັງກັນ ຖ້າຂໍໂທດປຶບ ໂອ້ໂຫ ເປັນຄຳທີ່ຢຽວຢາ ດີທີ່ສຸດ ດີທີ່ສຸດເລີຍນະຄັບ ໃຈເຢັນລົງພ້ອມເດ້. ແນ່ນອນ. ເພາະສະນັ້ນພ້ອມນະຄັບ ພ້ອມທີ່ຈະໃຫ້ໂອກາດ ແລະກໍໃຫ້ອະໄພນະຄັບ ຢູ່ທີ່ວ່າເຂົານັ້ນສຳນຶກຢູ່ບໍ່ ເພາະທຸກວັນນີ້ເຂົາບໍ່ໄດ້ຄິດວ່າເຂົາຜິດເລີຍນະຄັບ. ຄົນທີ່ເຂົາຄິດວ່າເຂົາຜິດນະຄັບ ແລະເຂົາບໍ່ຂໍໂທດ ເຂົາຈະບອກວ່າເຂົາເປັນຄົນທີ່ຖືກສະເໝີ. ໂອ້. ໃຊ່ ແນ່ນອນແຫຼະ ສຳລັບອ້າຍກໍຄື ຄົນທີ່ຂໍໂທດຄືຄົນທີ່ສົມຄວນໄດ້ຮັບໂອກາດເນາະ ແມ່ນໆ ໃນຄວາມຮູ້ສຶກອ້າຍ ແຕ່ຈະຕ້ອງສຳນຶກຈາກຫົວໃຈຈິງໆນະ ຈາກຄວາມຮູ້ສຶກຈິງໆວ່າເຮົາຜິດ ເຮົາຢາກຂໍໂທດ ບໍ່ແມ່ນວ່າຄຳຂໍໂທດນັ້ນເກີດຈາກແຄ່ຢາກຈະແກ້ຕົວລອຍໆໄປວັນໆ ຄືເກີດຈາກຄວາມຮູ້ສຶກຂອງຕົວເອງຈິງໆ ບໍ່ໄດ້ວ່າເກີດຈາກໃຜສັ່ງຫຼືບັງຄັບ. ເພາະສະນັ້ນ ຖ້າເກີດວ່າເຂົາຂໍໂທດຈາກໃຈ ແນ່ນອນແຫຼະ ການໃຫ້ໂອກາດຄົນເປັນສິ່ງທີ່ດີຢູ່ແລ້ວ ແລະກະສິ່ງໜຶ່ງທີ່ອ້າຍຢາກວິງວອນເຂົານະ ອອກມາຮັບຜິດຊອບ ກໍຄືຄວາມຮູ້ສຶກຂອງ FC ທີ່ຊັບພອດເຂົາ 200,000 ກວ່າຊັບນະ ເມື່ອກ່ອນເນາະ. ໂອ້ ແມ່ນແລ້ວ. ເພາະສະນັ້ນ ຄົນ FC ເຫຼົ່ານີ້ເພິ່ນຮັກ ແລະກໍເມດຕານ້ອງຫຼາຍ ແລະກໍຫຼາຍໆຄົນທີ່ຜິດຫວັງກັບການກະທຳຂອງນ້ອງໃນຄັ້ງນີ້ເນາະ ຫັ້ນນະ ກໍເໝືອນບໍ່ແຕກຕ່າງກັນກັບອ້າຍນ້ອງນະ ເພາະວ່າຄົນທີ່ຮັກເນີ້ຍ ເວລາເຫັນຄົນທີ່ເຮົາຮັກໄປກະທຳໃນສິ່ງທີ່ບໍ່ດີ ເຮົາກໍຕ້ອງຮູ້ສຶກເຈັບປວດເສຍໃຈຄືກັນເນາະ ຫັ້ນນະ. ກະສິ່ງທີ່ຢາກລໍຄອຍ ແລະກໍວິງວອນສະເໝີ ກໍຄືຢາກໃຫ້ນ້ອງອອກມາຂໍໂທດ ແລະກໍຍອມຮັບໃນຄວາມຈິງ ເພາະວ່າທຸກຢ່າງຫຼັກຖານ ເວົ້າໃດກໍແລ້ວແຕ່ນະ ຫຼັກຖານມັນຢູ່ຕົງນັ້ນແຫຼະ ທຸກສິ່ງທຸກຢ່າງມັນໄປໃສບໍ່ໄດ້ແລ້ວຫັ້ນນະ. ກໍຄືການຍອມຮັບ ແລະຂໍໂທດເປັນສິ່ງທີ່ດີ ແລະກະສົມຄວນໄດ້ຮັບໂອກາດເນາະ. ນ້ອງເອງກະບໍ່ຢາກມີພິດມີໄພກັບໃຜເນາະ ກະແບບວ່າກະພ້ອມໃຫ້ໂອກາດຫຼາຍ ຖ້າຄືແບບລາວຍອມອອກມາຂໍໂທດ ອັນນີ້ກະຄືເລື່ອງຈິງ. ແລ້ວຂະໜາດໃນຕອນທີ່ມັນເກີດບັນຫາຢູ່ ອ້າຍເຊື່ອບໍ່ ນ້ອງຫັ້ນຍອມທີ່ຈະຂໍໂທດ ແລະຂໍໂທດທຸກຄົນ ຂໍໂທດແມ້ກະທັ່ງລາວວ່າ ຄິດວ່າຄວາມຜິດມັນເກີດຈາກເຮົາບໍ່ຊີ້ນະ. ແລ້ວມີຄົນບອກວ່າ ນ້ອງເດຍວ່ານ້ອງນີ້ໂງ່ແທ້ ວ່າໄປຂໍໂທດເຂົາ ທັງໆທີ່ເຂົາເປັນຄົນເຮັດ ຈັ່ງຊີ້ນະ. ອັນນີ້ມີຄົນຢູ່ບ້ານ ຄວາມຈິງເລີຍ. ແຕ່ນ້ອງເລືອກທີ່ຈະຂໍໂທດ ເພາະຫຍັງ? ເພາະຄິດວ່າບາງທີມັນເປັນຄວາມຜິດອອກຈາກເຮົາບໍ່ ຈັ່ງຊີ້ນະ ເພື່ອບໍ່ຢາກໃຫ້ອ້າຍທາງນີ້ ແລະກະທາງນັ້ນເສຍຄວາມຮູ້ສຶກ ແລະເສຍໃຈ. ນ້ອງຄິດວ່າເຮົາເສຍເງິນໃນມື້ນີ້ ເຮົາມີໂອກາດຫາໃໝ່ໄດ້ເດ້ ຖ້າເຮົາບໍ່ຕາຍນະ ແຕ່ເສຍນ້ຳໃຈນີ້ ຫາຍາມໃດກໍບໍ່ໄດ້. ແຕ່ມັນ ພ້ອມທີ່ຈະໃຫ້ໂອກາດ. ແຕ່ມັນກໍມີສິ່ງໜຶ່ງເນາະ ອ້າຍກໍອາດຈະວ່າຂັດກໍໄດ້ ໃນວັນທີ່ການໃຫ້ໂອກາດ ອ້າຍເຊື່ອວ່າເປັນສິ່ງທີ່ດີສຳລັບທຸກຄົນ ແຕ່ວ່າ ແມ່ນ ມີສິ່ງໜຶ່ງກໍທີ່ບອກ ຖ້າເຮົາບໍ່ເຮັດເລື່ອງນີ້ໃຫ້ມັນກະຈ່າງເນາະ ບໍ່ເຮັດເລື່ອງນີ້ໃຫ້ມັນກະຈ່າງ ແນ່ນອນແຫຼະ ຢ່າງທີ່ບອກ ຄວາມເຂົ້າໃຈຜິດເນາະ ຕໍ່ອ້າຍໂບ້ ແມ່ນ ກໍຍັງເກີດຂຶ້ນຢູ່ຈົນທຸກວັນນີ້ນະ ຖ້າເກີດວ່າພວກເຮົາບໍ່ລຸກຂຶ້ນມາແບບນີ້ ຫຼາຍຄົນກໍຊິວ່າບ່າວໂບ້ເຮັດ ເພາະວ່າຫຍັງ ຄລິບທຸກຄົນໄປດູດມາຈາກບ່າວໂບ້ເນາະ ຫຼາຍຄົນໄປດູດມາຈາກບ່າວໂບ້ ຊຶ່ງເປັນຄລິບຂອງບອຍຄຳເມັນກໍຈິງ ແຕ່ບ່າວໂບ້ເຮັດແລ້ວມັນມີວິວ ຄົນກໍໄປເອົາມາຣີແອັກຊັນຕໍ່. ເພາະສະນັ້ນເມື່ອຖືກແບນ ເຮີ້ຍ ແຕ່ເປັນຄລິບຈາກຊ່ອງອ້າຍໂບ້ ທຸກຄົນກໍຕ້ອງຄິດວ່າເປັນອ້າຍໂບ້ ແຕ່ບໍ່ມີໃຜກ້າເວົ້າເດ້ ຖ້າເວົ້າກໍຢ້ານອ້າຍໂບ້ເສຍໃຈ. ທີນີ້ພໍອ້າຍໂບ້ໂດນນຳ ບ່າວແຈັບກໍຮັບຮູ້ ທຸກຄົນກໍຕ້ອງລຸກຂຶ້ນມາທຳເລື່ອງນີ້ໃຫ້ມັນກະຈ່າງ ໃຫ້ທຸກຄົນຮັບຮູ້ວ່າ ເຮີ້ຍ ບໍ່ແມ່ນຄົນນີ້ນະ ແລະກະແນ່ນອນແຫຼະ ໃນສ່ວນຂອງເລື່ອງຂອງຄະດີຫຍັງຕ່າງໆ ເຮົາກໍເຮັດຕາມຂັ້ນຕອນ ຕາມຂັ້ນຕາມຕອນເນາະຫັ້ນນະ. ແຕ່ເມື່ອໃດກໍແລ້ວແຕ່ ຖ້າເກີດເຂົາມາຂໍໂອກາດ ເຊື່ອວ່າຫຼາຍຄົນກໍໃຫ້ໂອກາດນະ ໃຫ້ໂອກາດເຂົາ ແຕ່ວ່າການທີ່ເຮົາຈະຮ່ວມງານກັນໄດ້ປົກກະຕິບໍ່ ອັນນີ້ບໍ່ ກໍຢູ່ທີ່ເວລາແຫຼະນະ ວ່າມັນຊິໄປກັນໄດ້ຈິງໆບໍ່ໃນຈຸດນັ້ນ. ຖ້າບໍ່ໄດ້ ເຮົາກໍບໍ່ໄດ້ໂກດ ບໍ່ໄດ້ເຄືອງກັນ ບໍ່ໄດ້ແຄ້ນກັນເນາະ ບ່າວໂບ້ເນາະ ປະມານນີ້ນະ. ແມ່ນ ແລ້ວກະຕອນທີ່ນ້ອງຄິດເນາະ ຕອນແຈ້ງຊ່ອງມາ ນ້ອງຄິດວ່າອ້າຍໂບ້ນີ້ຄືລ້ານເປີເຊັນເລີຍ ສິ່ງທີ່ທຳ ແລ້ວຄິດວ່າລາວຫັ້ນ ນ້ອງຄິດວ່າລາວຫັ້ນບໍ່ໄດ້ເປັນຄົນທຳເລີຍໄດ໋ ເພາະວ່າລາວເປັນຄົນແນະນຳນ້ອງກ່ອນໜ້ານັ້ນ. ນີ້ແຫຼະຄືຄວາມຄິດທີ່ເຂົ້າໃຈຜິດຂອງນ້ອງ ທີ່ເຂົ້າໃຈອ້າຍຜິດ. ເພາະເປັນຫຍັງຄືຄິດແບບນັ້ນ? ເພາະວ່າຄລິບມັນມາຈາກຊ່ອງອ້າຍ ກໍຄິດວ່າໜ້າຈະເປັນອ້າຍຄົນດຽວທີ່ສາມາດແຈ້ງປິດຊ່ອງໄດ້ ແມ່ນບໍ່? ເຫັນບໍ່ ມັນກໍເປັນແບບນັ້ນ. ແລ້ວກໍເລີຍວ່າມາຮູ້ຕອນທີຫຼັງ ໂອ້ ຮູ້ສຶກຜິດຕໍ່ອ້າຍເລີຍ ແລ້ວກໍຮູ້ສຶກຢ້ານອ້າຍທາງນີ້ເສຍໃຈ ເສຍໃຈໃຫ້ກັບຄວາມຄິດຂອງເຮົາຫັ້ນນະ ທັງໆທີ່ອ້າຍຢາກຊ່ອຍເຮົາ ແຕ່ເຮົາໄປຄິດແບບນັ້ນນະ. ຮູ້ສຶກເສຍໃຈບໍ່? ຈາກການທີ່ວ່ານ້ອງເຂົ້າໃຈຜິດວ່າພີ່ເປັນຄົນທຳ ແລະຕອນນັ້ນເຂົາໄມ່ເຄີຍພູດເລີຍ ແຕ່ວັນນີ້ເຂົາພູດວ່າ ຖ້າເກີດວ່າຕອນນັ້ນຮູ້ວ່ານ້ອງເຂົາຄິດວ່າເປັນຄົນທຳ ແລະເລື່ອງມັນໄມ່ກະຈ່າງ ສົມມຸດນະ ນ້ອງເຂົ້າໃຈຜິດຕະຫຼອດວ່າພີ່ໂບ້ຄືຄົນທີ່ທຳກັບເຂົາ ຮູ້ສຶກເສຍໃຈໄໝ? ຄືໄມ່ໄດ້ເສຍໃຈຄັບ ໃນສິ່ງທີ່ເຮົາຄິດ ແຕ່ເຮົາຮູ້ສຶກວ່າເຮົາເປັນບາບ ເພາະນ້ອງເດຍເຂົາເປັນຜູ້ຍິງນະຄັບ ຢ່າງທີ່ບ່າວໂບ້ບອກວ່າມີແມ່ນະຄັບ ແມ່ກໍໄມ່ຄ່ອຍສຸຂະພາບແຂງແຮງນະຄັບ ແລ້ວກໍມີນ້ອງສາວເນຍ ທຳງານກໍມີກ່ຽວເຂົ້າເປັນຫຼັກເນາະ ເຮັດນາເປັນຫຼັກ ແມ່ນ ທຳນາເປັນຫຼັກນະຄັບ ແລ້ວກໍນ້ອງເດຍນີ້ເຂົາມີແນວຄິດໃນການທຳໂຊຊຽວນະ ສ້າງລາຍໄດ້ຂອງຕົວເອງ. ເພາະສະນັ້ນນະຄັບ ຜົມມາຄິດວ່າໄປທຳຜູ້ຍິງຄົນໜຶ່ງອະ ແລ້ວກໍໃຫ້ນ້ອງເຂົາຄິດແບບນັ້ນອະ ຜົມໄມ່ຄິດວ່າຜົມເສຍໃຈ ຜົມຄິດວ່າຜົມອະເປັນບາບມາກກວ່າ. ໂອ້ ນະ ບໍ່ເຈັບ. ນີ້ກໍຄືຄວາມຮູ້ສຶກເນາະ ກໍ 100 ຄັ້ງ 1000 ຄັ້ງກໍຍັງຢາກຂໍໂທດ ແບບວ່າຮູ້ສຶກຜິດໄປອີ່ຫຼີຫັ້ນນະ ຍອມຮັບໄດ້. ຄືຕອນນີ້ນ້ອງເດຍນະ ຄືຕອນເນີ້ຍພວກເຮົາອະ ມັນເໝືອນວ່າເຮົາມາຊ້ຳເຕີມຄົນໜຶ່ງນະຄັບ ມັນເໝືອນວ່າຄົນທີ່ເຂົາກະທຳຜິດ ເຂົາຮູ້ສຶກວ່າເຂົາໂດນເຮົາກະທຳແລ້ວຕອນເນີ້ຍ. ແມ່ນ ໆ ເຂົາຄິດແບບນັ້ນ ເຂົາໄມ່ໄດ້ຄິດວ່າເຂົາຜິດນະ ບ່າວແຈັບ ແຕ່ສິ່ງທີ່ເຮົາເອົາມາພູດເນີ້ຍ ເພື່ອຢາກໃຫ້ເຂົາສຳນຶກ ໃຫ້ເຂົານະມາຂໍໂທດນະຮະ ແຕ່ເຂົາມອງວ່າເຂົາໂດນກະທຳຢູ່ຕອນນີ້. ກໍຢ່າງທີ່ບອກອະ ບ່າວໂບ້ ຄືຕອນເນີ້ຍຂະໜາດນ້ອງຍັງຮູ້ສຶກຜິດ ເພາະວ່ານ້ອງກຳລັງແບບວ່າ ຄວາມຮູ້ສຶກນ້ອງເນີ້ຍກຳລັງແບບວ່າກ່າວຫາຄົນທີ່ບໍລິສຸດຢູ່ນະ ຄວາມຮູ້ສຶກຂອງນ້ອງຕອນນັ້ນນະ ໂດຍທີ່ໄມ່ໄດ້ນຶກເຖິງເລີຍວ່າອີກຄົນທີ່ກະທຳນັ້ນຄືຄົນທີ່ທຳກັບເຂົານະຄັບ ແຕ່ວ່າວັນນີ້ເຮົາກໍທຳທຸກຢ່າງໃຫ້ມັນກະຈ່າງ ແລ້ວກໍການທີ່ເຮົາອອກມາທຳຄລິບນະຄັບ ກໍຄືເຮົາຢາກໃຫ້ທຸກຄົນຮັບຮູ້ວ່າ ໂດຍສະເພາະຢູທູບເບີນະ ວ່າໄມ່ໃຊ່ບ່າວໂບ້ນະທຳນະຄັບ ແລ້ວກໍໄມ່ໄດ້ໄປທຳເຂົາ ໄມ່ໄດ້ເປັນການກະໜ່ຳຊ້ຳເຕີມອະໄລເຂົາທັງສິ້ນນະຮະ ເຮົາແຄ່ຢາກຈະຂໍຮ້ອງວິງວອນໃຫ້ເຂົານັ້ນສຳນຶກຈິງໆ ລອງຂໍໂອກາດຈາກ FC ຊິ ວ່າໃນຊ່ອງຂອງນ້ອງນັ້ນເຫັນໄໝວ່າ FC ເຂົ້າໄປຖະຫຼົ່ມນະຄັບ ຕໍ່ວ່າ ວ່າເຮົາໄມ່ມີຄວາມຮັບຜິດຊອບ ໄມ່ມີຄວາມເປັນລູກຜູ້ຊາຍເລີຍ ກະທຳຜິດແລ້ວໄມ່ຍອມຮັບຜິດ ລອຍໜ້າລອຍຕາ ທຳແບບຊິວໆ ແລ້ວກໍທຳຄລິບແບບ ເຂົາຮຽກອະໄລ ເໝືອນກັບ ເອີຍ ໄປໄທມັ່ງອະໄລມັ່ງຢ່າງເງີ້ຍ ກໍຢາກໃຫ້ຕົງນີ້ມາກກວ່າທີ່ນ້ອງຮັບຜິດຊອບ ສະແດງຄວາມເປັນລູກຜູ້ຊາຍນະຄັບ ເຊື່ອເຫຼືອເກີນວ່າວັນໜຶ່ງນີ້ ບອກແລ້ວ ຄົນໄທກໍອາດຈະໃຫ້ໂອກາດກໍໄດ້ນະຮະ ໃນການກະທຳຂອງເຮົາ ຖ້າເຮົາສຳນຶກຈິງໆ ແລະ ໄມ່ໄດ້ເປັນການຊ້ຳເຕີມເລີຍນະຄັບ ໄມ່ເຄີຍມີອັນໄຫນທີ່ຊ້ຳເຕີມ ຖ້າຫຼັກຖານມັນຊັດເຈນຂະໜາດນີ້ ພວກພີ່ໄມ່ມີວັນທຳຄລິບ ບອກເລີຍເນາະ ແລ້ວກໍຖ້າເຮົາໄມ່ຄຸຍຫຼັງບ້ານກັນກ່ອນ ໄມ່ໄດ້ມີການຂໍຮ້ອງຂໍໃຫ້ນ້ອງອອກຮັບຜິດກ່ອນເນີ້ຍ ເຮົາໄມ່ທຳຄລິບ ຫຼັກຖານເຮົາຄົບຖ້ວນ ທຸກສິ່ງທຸກຢ່າງ ເຮົາສືບທຸກຢ່າງຮັບຮູ້ໝົດແລ້ວ ເຖິງໄດ້ທຳຄລິບ ແລ້ວກໍພູດກັນແລ້ວ ໃນເມື່ອນ້ອງໄມ່ທຳ ເຮົາກໍຕ້ອງປະກາດໃຫ້ຄົນທີ່ຍັງໄມ່ຮັບຮູ້ ໃຫ້ຮັບຮູ້ທົ່ວກັນ ແຄ່ນີ້ເອງຄັບທຸກຄົນ. ໂອເຄເນາະ ຄລິບນີ້ກະຈົບພຽງສ່ຳນີ້ເນາະ ອ້າຍ ຄວາມຮູ້ສຶກຂອງເຮົາວ່າຊັ້ນຊະ. ຄັບ. ກະກາບສະບາຍດີ ລາເນາະ ສະບາຍດີ. ສະບາຍດີຄັບຜົມ ສະຫວັດດີຄັບ ສະຫວັດດີຄັບ. ຫວາຍ ນີ້ໄດ້ເພື່ອນບົດ ນີ້ກະຖ່າຍວັນນີ້.